သားရော အားလုံး သာလီစွပါ။ ကျွန်တော် Arakan Princess Media ကနီ အပတ်စဉ် ထုတ်လွှင့်တင်ဆက်ပေးနီဝေ တစ်ပတ်တွင်း ထူးခြားဖြစ်စဉ် ရခိုင်ပြည်တွင်း သတင်းအစီအစဉ်ကနီ ပြန်လည်ကြိုဆိုလိုက်ပါရေ။ ဒေတပတ်မှာလေ ပြီးခရေ မေ 19 ရက်နီကနီ 25 ရက်နီထိ စုစည်းထားရေ ရခိုင်ပြည်တွင်း သတင်းအစီအစဉ်ကိုရို့ခါ အကျွမ်း မေယုစင်က တာဝန်ယူတင်ဆက်ပေးလောဖို့ဆို ဖြစ်ပါရေ။ ဟုတ်ပါရေ၊ ဒေတပတ်တွင်းအတွက် စုစည်းထားရေ ရခိုင်ပြည်တွင်း သတင်းတိကရို့ခါ မြောက်ဦးမြို့သိမ်းတိုက်ပွဲတွင်း ဖမ်းဆီးထိန်းသိမ်းထားရေ စစ်သုံ့ပန်းနဝ် သုံ့ပန်းမိသားစုဝင်တိထဲက 184 ယောက်ကို မေ 19 ရက်နီမှာ အာရက္ခတပ်တော် လွှတ်ပေးခပါရေ။ မောင်တောမြို့မှာ တိုက်ပွဲကာလက အလင်းဝင်လာရေ စစ်ကောင်စီတပ်ဖွဲ့ဝင်တိထဲက 32 ယောက်ကို မေ 19 ရက်နီမှာ အာရက္ခတပ်တော်က ပြန်လွှတ်ပေးခပါရေ။ မေ 21 ရက်နီက ရသေ့တောင်မြို့နယ်မှာ စစ်ဘေးရှောင်အမျိုးသမီးလေးယောက် ရေမြုပ်သေဆုံးခပါရေ။ အာရက္ခဒေသတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနီကေတေ ဒေသနေပြည်သူရို့ သတိဟိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်သတိပေး ပြဌာန်းချက်စာစောင်ကို မေ 22 ရက်နီမှာ ULA က ထုတ်ပြန်ခပါရေ။ မေ 22 ရက်နီက ပလက်ဝမှာ စစ်ကောင်စီ ထောင်ထားခရေ အမိန့်ကို နားမလို့ အမျိုးသားတစ်ယောက် သေဆုံးပြီးကေ တစ်ယောက် ဒဏ်ရာရဟိုင်ခပါရေ။ မေ 24 ရက်နီက ကျောက်ဖြူမှာ စစ်ကောင်စီ နေဗီက ပစ်လိုက်တေ လက်နက်ကြီးကျည်ကျလို့ စစ်ရှောင်အမျိုးသမီးတစ်ယောက် ဒဏ်ရာရဟိုင်ခပါရေ။ ပလက်ဝမှာ စစ်ရေးသုံ့ပန်း မိသားစုဝင်တချို့ကို မေလ 24 ရက်နီမှာ အာရက္ခတပ်တော်က ရှစ်ကြိမ်မြောက် လွတ်ငြိမ်းခွင့်ပြုခရေ သတင်းတိကိုလေ့ နားထောင်ကြရဖို့ ဟိုင်ပါရေ။ ဟုတ်ပါရေ၊ ဒေတပတ်အတွက် စုစည်းထားရေ ပြည်တွင်းသတင်းတိထဲက နောက်ဆုံးတစ်ပုဒ်အနေနဝ် မြောက်ဦးမြို့သိမ်းတိုက်ပွဲတွင်း ဖမ်းဆီးထိန်းသိမ်းထားရေ စစ်သုံ့ပန်းနဝ် သုံ့ပန်းမိသားစုဝင်တိထဲက 184 ယောက်ကို မေ 19 ရက်နီမှာ အာရက္ခတပ်တော်က လွှတ်ပေးခပါရေ။ မြောက်ဦးမြို့သိမ်းတိုက်ပွဲတွင်း ဖမ်းဆီးထိန်းသိမ်းခရေ စစ်သုံ့ပန်းနဝ် သုံ့ပန်းမိသားစုဝင်တိထဲက လွှတ်ပေးလို့ရရေ သုံ့ပန်းနဝ် မိသားစုဝင် 184 ယောက်ကို မေ 19 ရက်နီမှာ အာရက္ခတပ်တော်က အခန်းနဝ်နှင့်တကွ မိသားစုဝင်တိလက်ထဲသို့ ကောင်းကောင်းမွန်မွန် ပြန်လည်အပ်နှံခပါရေ။ ဆက်လက်ပြီးကေ မောင်တောမှာ တိုက်ပွဲကာလက အလင်းဝင်လာရေ စစ်ကောင်စီတပ်ဖွဲ့ဝင်တိထဲက 32 ယောက်ကို မေ 19 ရက်နီမှာ အာရက္ခတပ်တော်က ပြန်လွှတ်ပေးခပါရေ။ မောင်တောမှာ တိုက်ပွဲကာလအတွင်းက အာရက္ခတပ်တော်ဘက်မှာ လာရောက်အလင်းဝင်ခရေ စစ်ကောင်စီတပ်ဖွဲ့ဝင်တိထဲက ပြန်လွှတ်ပေးလို့ရရေ သုံ့ပန်း 32 ယောက်ကို မေ 19 ရက်နီမှာ အာရက္ခတပ်တော်က လမ်းစရိတ်တိ ထောက်ပံ့မနာ ကောင်းကောင်းမွန်မွန် ပြန်လွှတ်ပေးခပါရေ။ အရာတစ်ပုဒ်အနေနဝ် မေ 12 ရက်နီက ရသေ့တောင်မြို့နယ်မှာ စစ်ဘေးရှောင်အမျိုးသမီးလေးယောက် ရေမြုပ်သေဆုံးခပါရေ။ စစ်တွေမြို့နယ် သင်္ဘူတန်းရွာကနီ စည်ကလီစစ်ဘေးရှောင်စခန်းမှာ စစ်ဘေးရှောင်နီကေတေ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မဇီရှည် 20 နှစ်ရို့စွာ မေ 21 ရက်နီ ညစာ 4 နာရီအချိန်လောက်က ဆင်ခနီရွာ နဟိမြောင်းမှာ ရေချိုးနီရေအချိန် ရေမြုပ်သေဆုံးခစွာ ဖြစ်ပါရေ။ ဆက်လက်ပြီးကေ အာရက္ခဒေသတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနီကေတေ ဒေသနေပြည်သူရို့ သတိဟိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်ပြဌာန်းချက်တစ်စောင်ကို မေ 22 ရက်နီမှာ ULA ထုတ်ပြန်ခပါရေ။ တိုက်ပွဲတိ ဆက်လက်ပြင်းထန်နီတုန်း ဖြစ်တေ အာရက္ခဒေသက နေရပ်စွန့်ခွာဖို့ အားထုတ်ကြိုးပမ်းနီကေတေ ဒေသနေပြည်သူရို့ သတိဟိလိုက်နာဖို့ အချက်လေးချက်ပါ အမျိုးသားကာကွယ်ရေးဆိုင်ရာ အရေးပေါ်ပြဌာန်းချက်စာစောင်ကို ရခိုင်အမျိုးသားအဖွဲ့ချုပ် ULA က မေ 22 ရက်နီမှာ အသိပေးထုတ်ပြန်ခပါရေ။ အရာတစ်ပုဒ်ကရို့ခါ မေ 22 ရက်နီက ပလက်ဝမှာ စစ်ကောင်စီ ထောင်ထားခရေ အမိန့်ကို နားမလို့ အမျိုးသားတစ်ယောက် သေဆုံးပြီးကေ တစ်ယောက် ဒဏ်ရာရဟိုင်ခပါရေ။ ပလက်ဝမြို့နယ် ချောင်းလက်ဝရွာမှာ အလုပ်လုပ်နီကေတေ ကျောက်တော်မြို့နယ် ရပြင်ရွာက ဦးဝင်းနိုင် 46 နှစ်နဝ် မင်းပြားမြို့နယ် မင်းဖူးရွာက ဦးကျော်လှိုင် 38 နှစ်ရို့စွာ မေ 22 ရက်နီ ညစာ 3 နာရီခွဲအချိန်လောက်မှာ သူရို့အလုပ်လုပ်နီရေ ချောင်းလက်ဝရွာ ဆိပ်ကမ်းကနီ အရင်က စစ်ကောင်စီတပ်စခန်းချ နီထိုင်ခရေ ချောင်းလက်ဝရွာ စခန်းနားဝန်းကျင်ကို ဟင်းရလာရေခါ အရင်စစ်ကောင်စီတပ် ထောင်ထားခရေ မိုင်းတစ်လုံးကို တပ်နားမိရာက ပေါက်ကွဲမှုဖြစ်လို့ ဦးဝင်းနိုင်၏ ခြေထောက်နှစ်ဖက်စလုံး ပြတ်ထွက်လာပြီးကေ နေရာမှာပင် ကွင်းဆင်းသေဆုံးလာရေပိုင် ဦးကျော်လှိုင်မှာလေ့ ဗိုက်ဖက် ခမျာစီနဝ် ဗိုက်ဖက်လက်ဖျံအရိုး ပွင့်ထွက် ဒဏ်ရာရဟိုင်ခပါရေ။ ဆက်လက်ပြီးကေ မေ 24 ရက်နီက ကျောက်ဖြူမှာ စစ်ကောင်စီ နေဗီက ပစ်လိုက်တေ လက်နက်ကြီးကျည်ကျလို့ စစ်ရှောင်အမျိုးသမီးတစ်ယောက် ဒဏ်ရာရဟိုင်ခပါရေ။ ကျောက်ဖြူမြို့နယ် ဝနက်ရှင်ရွာနဝ် ကျောက်ပျဉ်ရွာ ကရနာမှာ ဟိုင်ရေ ဖက်ဆစ်စစ်ကောင်စီ နေဗီတစ်စီးက မေ 24 ရက်နီ မိုးထ 9 နာရီအချိန်လောက်က စပြီးကေ နင်းခေါက် 12 နာရီခွဲအချိန်ထိ ကျောက်ပျဉ်ရွာနဝ် ပုန်းရှင်ရွာရို့ကို ဦးတည်ပနာ လက်နက်ကြီးကျည် 10 လုံးထက်မနည်း ပစ်ခတ်တိုက်ခိုက်ခလို့ ပြင်စည်ကေရွာကနီ ကျောက်ပျဉ်ရွာမှာ စစ်ဘေးရှောင်နီရေ ဒေါ်သင်းသင်းဝင်းမှာ လက်နက်ကြီးကျည်စ ကျပနာ ထိခိုက်ဒဏ်ရာရဟိုင်ခပါရေ။ နောက်ဆုံးတစ်ပုဒ်အနေနဝ် ပလက်ဝမှာ စစ်ရေးသုံ့ပန်းမိသားစုဝင်တချို့ကို မေလ 24 ရက်နီမှာ အာရက္ခတပ်တော်က ရှစ်ကြိမ်မြောက် လွတ်ငြိမ်းခွင့်ပြုခပါရေ။ ပလက်ဝမြို့သိမ်းတိုက်ပွဲတွင်းမှာ ဖမ်းဆီးရမိထားရေ စစ်သုံ့ပန်း ရေးသုံ့ပန်းနဝ် သုံ့ပန်းမိသားစုဝင် 33 ယောက်ကို မေလ 24 ရက်နီမှာ အာရက္ခတပ်တော်က အခန်းနဝ်တိနှင့်တကွ ပြန်လွှတ်ပေးခပါရေ။ ဟုတ်ပါရေ၊ ဒေတပတ်တွင်း ထူးခြားဖြစ်စဉ် ရခိုင်ပြည်တွင်း သတင်းတိကရို့ခါ ဒေလောက်ပါဗျာ။ အကျွဲတို့ RK Princess Media က ထုတ်လွှင့်နီရေ သတင်အစီအစဉ်တိကို Telegram Channel အပြင် YouTube, Facebook, website တို့မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သား မိဘညီအစ်ကိုမောင်နှမအပေါင်းတို့ ကျန်းမာလွန်လှ စိတ်ပေါင်တိ အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နီရေ လုံခြုံအေးချမ်းစေ ဘဝဖို့ရေ အာရက္ခဖနိုင်ငံတော်ကို အရောင်စုံ ပိုင်ဆိုင်နိုင်ခဲ့ပါစေကောင်း။ အကျွဲတို့ RK Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့ပေးလိုက်ပါရေ။ စောင့်မျှော်အားပေး နားထောင်ပေးခခဲ့တေအတွက်လည်း ကျေးဇူးအများကြီးတင်ပါရေ။ အာရက္ခပြည်သူပြည်သားတို့အားလုံး သာလီစွာပါ။ အကျွဲတို့ RK Princess Media ကနေ အပတ်စဉ်ထုတ်လွှင့်တင်ဆက်ပေးနီရေ တစ်ပတ်တွင်း ထူးခြားဖြစ်စဉ် ရခိုင်ပြည်တွင်းသတင်းအစီအစဉ်ကနေ ပြန်လည်ကြိုဆိုလိုက်ပါရေ။ ဒေတစ်ပတ်မှာလည်း ပြီးခရေ မေ 19 ရက်နေ့ကနေ 25 ရက်နေ့ထိ စုစည်းထားရေ ရခိုင်ပြည်တွင်းသတင်းအစီအစဉ်ကိုတို့ခါ အကျွဲမီယူစင်က တာဝန်ယူတင်ဆက်ပေးလို့ဖို့ဆိုဖြစ်ပါရေ။ ဟုတ်ပါရေ၊ ဒေတစ်ပတ်တွင်း အကျွဲစုစည်းထားရေ ရခိုင်ပြည်တွင်းသတင်းတိကတို့ခါ မြောက်ဦးမြို့သိမ်းတိုက်ပွဲတွင်း ဖမ်းဆီးထိန်းသိမ်းထားရေ စစ်သုံ့ပန်းနဝ်ꩻ သုံ့ပန်းမိသားစုဝင်တိထဲက 184 ယောက်ကို မေ 19 ရက်နေ့မှာ အာရက္ခတပ်တော် လွှတ်ပေးခပါရေ။ မောင်တောမြို့မှာ တိုက်ပွဲကာလက အလင်းဝင်လာရေ စစ်ကောင်စီတပ်ဖွဲ့ဝင်တိထဲက 32 ယောက်ကို မေ 19 ရက်နေ့မှာ အာရက္ခတပ်တော်က ပြန်လွှတ်ပေးခပါရေ။ မေ 21 ရက်နေ့က ရသေ့တောင်မြို့နယ်မှာ စစ်ဘေးရှောင်အမျိုးသမီးလေးယောက် ရေမြုပ်သေဆုံးခပါရေ။ အာရက္ခဒေသအတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနီခဲ့တေ ဒေသနေပြည်သူတို့ သတိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်သတိပေးပြဋ္ဌာန်းချက် စာစောင်ကို မေ 22 ရက်နေ့မှာ ULA က ထုတ်ပြန်ခပါရေ။ မေ 22 ရက်နေ့က ပလက်ဝမှာ စစ်ကောင်စီ ထောင်ထားခရေ မိုင်းကို နင်းမိလို့ အမျိုးသားတစ်ယောက် သေဆုံးပြီးကေ တစ်ယောက် ဒဏ်ရာရဟိုက်ခပါရေ။ မေ 24 ရက်နေ့က ကျောက်ဖြူမှာ စစ်ကောင်စီနေဗီက ပစ်လိုက်တေ လက်နက်ကြီးကျည်ကျလို့ စစ်ရှောင်အမျိုးသမီးတစ်ယောက် ဒဏ်ရာရဟိုက်ခပါရေ။ ပလက်ဝမှာ စစ်ရေးသုံ့ပန်းမိသားစုဝင်တချို့ကို မေလ 24 ရက်နေ့မှာ အာရက္ခတပ်တော်က ရှစ်ကြိမ်မြောက် လွတ်ငြိမ်းခွင့်ပြုခရေ သတင်းတိကိုလည်း နားထောင်ကြရဖို့ ဟိုက်ပါရေ။ ဟုတ်ပါရေ၊ ဒေတစ်ပတ် အကျွဲစုစည်းထားရေ ပြည်တွင်းသတင်းတိထဲက ရောင်စုံတစ်ပုဒ်အနေနဝ်ꩻ မြောက်ဦးမြို့သိမ်းတိုက်ပွဲတွင်း ဖမ်းဆီးထိန်းသိမ်းထားရေ စစ်သုံ့ပန်းနဝ်ꩻ သုံ့ပန်းမိသားစုဝင်တိထဲက 184 ယောက်ကို မေ 19 ရက်နေ့မှာ အာရက္ခတပ်တော်က လွှတ်ပေးခပါရေ။ မြောက်ဦးမြို့သိမ်းတိုက်ပွဲတွင်း ဖမ်းဆီးထိန်းသိမ်းခရေ စစ်သုံ့ပန်းနဝ်ꩻ သုံ့ပန်းမိသားစုဝင်တိထဲက လွှတ်ပေးလို့ရရေ သုံ့ပန်းနဝ်ꩻ မိသားစုဝင် 184 ယောက်ကို မေ 19 ရက်နေ့မှာ အာရက္ခတပ်တော်က အခန်းနွံနန့်တကွ မိသားစုဝင်တိလက်ထဲသို့ ကောင်းကောင်းမွန်မွန် ပြန်လည်အပ်နှံခပါရေ။ ဆက်လက်ပြီးကေ မောင်တောမှာ တိုက်ပွဲကာလက အလင်းဝင်လာရေ စစ်ကောင်စီတပ်ဖွဲ့ဝင်တိထဲက 32 ယောက်ကို မေ 19 ရက်နေ့မှာ အာရက္ခတပ်တော်က ပြန်လွှတ်ပေးခပါရေ။ မောင်တောမှာ တိုက်ပွဲကာလအတွင်းက အာရက္ခတပ်တော်ဘက်မှာ လာရောက်အလင်းဝင်ခရေ စစ်ကောင်စီတပ်ဖွဲ့ဝင်တိထဲက ပြန်လွှတ်ပေးလို့ရရေ သုံ့ပန်း 32 ယောက်ကို မေ 19 ရက်နေ့မှာ အာရက္ခတပ်တော်က လမ်းစရိတ်တိ ထောက်ပံ့ပနာ ကောင်းကောင်းမွန်မွန် ပြန်လွှတ်ပေးခပါရေ။ အရတစ်ပုဒ်အနေနဝ်ꩻ မေ 12 ရက်နေ့က ရသေ့တောင်မြို့နယ်မှာ စစ်ဘေးရှောင်အမျိုးသမီးလေးယောက် ရေမြုပ်သေဆုံးခပါရေ။ စစ်တွေမြို့နယ် သင်္ဘူတန်းရွာကနေ ချည်ကလီစစ်ဘေးရှောင်စခန်းမှာ စစ်ဘေးရှောင်နီခဲ့တေ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မဇီရှည် 20 နှစ်တို့စွာ မေ 21 ရက်နေ့ ညစာ 4 နာရီအချိန်လောက်က ချည်ကလီရွာ နဟိမြောင်းမှာ ရေချိုးနီရေအချိန် ရေမြုပ်သေဆုံးခစွာ ဖြစ်ပါရေ။ ဆက်လက်ပြီးကေ အာရက္ခဒေသအတွင်းက နေရပ်စွန့်ခွာဖို့ အားထုတ်ကြိုးပမ်းနီခဲ့တေ ဒေသနေပြည်သူတို့ သတိလိုက်နာဖို့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် တစ်စောင်ကို မေ 22 ရက်နေ့မှာ ULA ထုတ်ပြန်ခပါရေ။ တိုက်ပွဲတိ ဆက်လက်ပြင်းထန်နီတုန်းဖြစ်တေ အာရက္ခဒေသက နေရပ်စွန့်ခွာဖို့ အားထုတ်ကြိုးပမ်းနီခဲ့တေ ဒေသနေပြည်သူတို့ သတိလိုက်နာဖို့ အချက်လေးချက်ပါ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် စာစောင်ကို ရခိုင်အမျိုးသားအဖွဲ့ချုပ် ULA က မေ 22 ရက်နေ့မှာ အတည်ပြုထုတ်ပြန်ခပါရေ။ အရ တပုဒ်ကတောခါ မေ 27 ရက်နီက ပလက်ဝမာ စစ်ကောင်စီ ထောင်ထားခရေ မိုင်းကို နမီလို့ အမျိုးသားတယောက် သေဆုံးပြီးကေ တယောက် ဒဏ်ရာရဟိန်းခပါရေ။ ပလက်ဝမြို့နယ် ချောင်းလက်ဝရွာမာ အလုပ်လုပ်နီကေတေ ကျောက်တော်မြို့နယ် ရပြင်ရွာက ဦးဝင်းနိုင် 46 နှစ်နန့် မောင်တောမြို့နယ် မောင်ဖူရွာက ဦးကျော်လှိုင် 38 နှစ်ရို့စွာ မေ 27 ရက်နီ ညစာ 3 နာရီခွဲ အချိန်လောက်မာ သူရို့အလုပ်လုပ်နီရေ ချောင်းလက်ဝရွာ ဆိပ်ကမ်းကနေ အရင်က စစ်ကောင်စီတပ်စခန်းချ နီထိုင်ခရေ ချောင်းလက်ဝရွာ စခန်းနားဝန်းကျင်ကို ဟင်းရာလှီးရေခါ အရင်စစ်ကောင်စီတပ် ထောင်ထားခရေ မိုင်းတလုံးကို တက်နင်းမိရာက ပေါက်ကွဲမှုဖြစ်လို့ ဦးဝင်းနိုင်၏ ခြေထောက်နှစ်ဖက်စလုံး ပြတ်ထွက်လီၤပြီးကေ နေရာမာပင် အကုန်ရှောင် သေဆုံးလီၤရေပိုင် ဦးကျော်လှိုင်မာလည်း ဗိုက်ဖက် ခမျာစီနန့် ဗိုက်ဖက် လက်ဖင်အရိုး ပွင့်ထွက် ဒဏ်ရာရဟိန်းခပါရေ။ ဆက်လက်ပြီးကေ မေ 24 ရက်နီက ကျောက်ဖြူမာ စစ်ကောင်စီနေဗီက ပစ်လိုက်တေ လက်နက်ကြီးကျည်ကျလို့ စစ်ရှောင်အမျိုးသမီးတယောက် ဒဏ်ရာရဟိန်းခပါရေ။ ကျောက်ဖြူမြို့နယ် ဝနတ်ရှင်ရွာနန့် ကျောက်ပန်းရွာ အကြားနားမာ ဟိန်းရေ ဖက်ဆစ်စစ်ကောင်စီနေဗီတစီးက မေ 24 ရက်နီ မိုးထ 9 နာရီအချိန်လောက်က စပြီးကေ နီခေါင် 12 နာရီခွဲ အချိန်ထိ ကျောက်ပန်းရွာနန့် ပုန်းရှင်ရွာရို့ကို ဦးတည်ပန လက်နက်ကြီးကျည် 10 လုံးထက်မနည်း ပစ်ခတ်တိုက်ခိုက်ခလို့ ပြောင်းစည်ကေရွာကနေ ကျောက်ပန်းရွာမာ စစ်ဘေးရှောင်နီရေ ဒေါ်သင်းသင်းဝင်းမာ လက်နက်ကြီးကျည်စ ကျပန ထိခိုက်ဒဏ်ရာရဟိန်းခပါရေ။ နောက်ဆုံးတပုဒ်အနေနန့် ပလက်ဝမာ စစ်ရေးသုံးဘက် မိသားစုဝင်တချို့ကို မေလ 24 ရက်နီမာ အာရက္ခတပ်တော်က ရှစ်ကြိမ်မြောက် လွတ်ငြိမ်းခွင့်ပြုခပါရေ။ ပလက်ဝမြို့သိမ်းတိုက်ပွဲအတွင်းမာ ဖမ်းဆီးရမိထားရေ စစ်သုံ့ပန်း ရေးသုံ့ပန်းနန့် သုံ့ပန်းမိသားစုဝင် 33 ယောက်ကို မေလ 24 ရက်နီမာ အာရက္ခတပ်တော်က အခန်းနားတီးနန့်တကွ ပြန်လွှတ်ပေးခပါရေ။ ဟုတ်ပါရေ၊ ဒေတပတ်တွင်း ထုတ်ခ ပရိသတ် ရခိုင်ပြည်တွင်း သတင်းတိကတောခါ ဒေလောက်ပါဗျ။ အကျွဲရို့ RK Princess Media က ထုတ်လွှင့်နီရေ သတင်းအစီအစဉ်တိကို Telegram Channel အပြင် YouTube, Facebook, Website ရို့မာလည်း ဝင်ရောက်ဖတ်ရှု နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက်ညီကို မောင်နှမအပေါင်းရို့ ကျန်းမာရောင်လန်း စိတ်ပွန်တီ အေးချမ်းပြီးကေ ရခိုင်တမျိုးသားလုံး မျှော်လင့်နီရေ လုံခြုံအေးချမ်း စည်ပင်ဝဖို့ရေ အာရက္ခဖ နိုင်ငံတော်ကို အရောက်ဆုံး ပိုင်ဆိုင်နိုင်ကြပါစေကောင်း။ အကျွဲရို့ RK Princess Media ညီကို မောင်နှမရို့က ဆုတောင်းမေတ္တာပို့ပေးလိုက်ပါရေ။ စောင့်မျှော်အားပေး နားထောင်ပေးခခဲ့တေအတွက်လည်း ကျေးဇူးအများကြီးတင်ပါရေ။